ମୋ ପର ଜ୍ୟେଷ୍ଠ ପୁତ୍ର ମୋରି ଅନୁପସ୍ଥିତିରେ ବିବାହ କାର୍ଯ୍ୟ ସମ୍ପନ୍ନ କରିବା କ'ଣ ଠିକ୍ ପିତା? ନା ପୁତ୍ର, ମୁଁ ଜାଣେ ପୁତ୍ର, ତୁ ହେଉଛୁ ମୋର ଜ୍ୟେଷ୍ଠ ପୁତ୍ର। ତୋରି ଅନୁପସ୍ଥିତିରେ ବିବାହ କାର୍ଯ୍ୟ ସମ୍ପାଦନ କରିବା ଉଚିତ ହୋଇନାହିଁ। ହେଲେ ହେଲା କାହିଁକି ପିତା? ପୁତ୍ର ରେ, ଯେତେବେଳେ ଯାଇଥିଲୁ ମୃଗୟା ବିନୋଦେ, ସେତେବେଳେ ଆସିଥିଲେ ରାଜ ଦରବାରେ ଦେବର୍ଷି ନାରଦ। ଦେବର୍ଷି ନାରଦ? ହଁ ପୁତ୍ର। କ'ଣ କହିଲେ ପିତା? କହିଗଲେ ରେ ଉଗ୍ରସେନ, ସୁଦେବ ନନ୍ଦନ ବସୁଦେବ ସହ ତୋର କନ୍ୟା ଦେବକୀର ହେବ ଶୁଭ ପରିଣୟ। ହେଲେ ପିତା, ପୁତ୍ର, ମୋରି ଭଗ୍ନୀ ଦେବକୀକୁ କାହା ସହିତ ବିବାହ କାର୍ଯ୍ୟ ସମ୍ପନ୍ନ କରିଛ? ଡକାଇଣ ଗର୍ଗ ମୁନିଙ୍କୁ ରାଜ ଦରବାରେ ଏକ ଉପଯୁକ୍ତ ଲଗ୍ନ ଦେଖି ତୋର ଭଗ୍ନୀ ଦେବକୀର ବିବାହ କାର୍ଯ୍ୟ ସମ୍ପାଦନ କରିଛି। କାହା ସହିତ ରେ? ଦେବନନ୍ଦନ ବସୁଦେବ ସହ। ପିତା, ଅରେ ପୁତ୍ର, ମୁଁ ବି ଭାବିଥିଲି ମନେ ଭୋଜ ବଂଶ ଏବଂ ଯଦୁ ବଂଶ ମଧ୍ୟରେ ବନ୍ଧୁତା ସ୍ଥାପନ କରିବା ପାଇଁ, ପୁତ୍ର, ହେଲେ ତାହା ଆଜି ସତ୍ୟରେ ହେଲା ପରିଣତ। ହଁ ପୁତ୍ର, ମୁଁ ଆନନ୍ଦିତ, ଗର୍ବିତ ପିତା। ମହାମନ୍ତ୍ରୀ ଅକ୍ରୂର, आदेश करंतु महाराज। ମହାମନ୍ତ୍ରୀ ସକ୍ରାଜିତ, ମୁଁ କହୁଥିଲି ନା ମହାମନ୍ତ୍ରୀ, ପୁତ୍ର କଂସ ମୋର ଆଦେଶରେ କେବେ ନହିବ ଅବାଧ୍ୟ। ହେଲେ ପିତା, ଯାଇଥିଲେ ଦିଗ୍ବିଜୟର ପଥେ ଅନେକ ରାଜନ୍ୟଗଣଙ୍କୁ କରିଣ ପରାସ୍ତ, ସଙ୍ଗତରେ ନେଇ ଆସିଅଛି ହୀରା ନୀଳ ମୋତି ମାଣିକ୍ୟ ବୈଦୁର୍ଯ୍ୟ। ଏସବୁ କାହା ପାଇଁ ପିତା? ତୋର ଭଗ୍ନୀ ଦେବକୀ ପାଇଁ ପୁତ୍ର। ଦେବର୍ଷି ନାରଦ ଆଉ କର୍କ ମୁନିଙ୍କ ନିର୍ଦ୍ଦେଶ କ୍ରମେ ବିବାହ କାର୍ଯ୍ୟ ସମ୍ପାଦନ କରିଛି ପିତା। ସତ, କିନ୍ତୁ ପୁତ୍ରରେ କିନ୍ତୁ କ'ଣ ପିତା? ହୀର ନୀଳ ମୋତି ମାଣିକ୍ୟ ଅଷ୍ଟ ଐଶ୍ୱର୍ଯ୍ୟ ଖଚିତ ଏକ ସୁସଜ୍ଜିତ ପାଟ ପାଲିଙ୍କି ତୋତେ ଅପେକ୍ଷା କରିଛି ରେ ପୁତ୍ର। କାହିଁକି ପିତା? କେତେବେଳେ ଆସିବ ବୀର ପୁତ୍ର କଂସ ତା ଅଳିଅଳ ଭଗ୍ନୀ ଦେବକୀକୁ ସେଇ ସୁସଜ୍ଜିତ ପାଟ ପାଲିଙ୍କିରେ ନେଇଯିବ ଜାମାତା ବସୁଦେବପୁରେ। ପିତା, ପୁତ୍ର କଂସରେ, ପିତା, ତୁ ପରା ମୋର ପ୍ରାଣ, ତୁ ପରା ମୋର ଜୀବନ। ପିତା, ତୋରି ଉପରେ କଣ ଏ ବିବାହର କୌଣସି କାର୍ଯ୍ୟ ନ୍ୟସ୍ତ କରିପାରିବି ନାହିଁ ରେ ପୁତ୍ର। ମହାରାଣୀ ଇନ୍ଦୁମତୀ, महाराज, ପୁତ୍ର କଂସ ବର୍ତ୍ତମାନ ମୃଗୟା ବିନୋଦ ପ୍ରତ୍ୟାବର୍ତ୍ତନ କରିଛି। पुत्र कंसरे, ମା, तू तो अति आनंदित हेबार कथा, जेउ कार्य तो द्वारा संपादन हेबार कथा। ହେଲେ ମା, ମୁଁ ପରା ଜ୍ୟେଷ୍ଠ ପୁତ୍ର, हाँ, ମୋରି ଅନୁପସ୍ଥିତିରେ ବିବାହ କାର୍ଯ୍ୟ ସମ୍ପନ୍ନ କରିଛ, ମୁଁ କ'ଣ ଦୁଃଖିତ ହେବି ନାହିଁ ମା? हेब पुत्र कंस, ताहा तो निश्चित, किंतु तुमर पिता जेहेतु सही कार्य संपादन करि सारिचंती, माँ। अविलंबे तुमे तुमर भग्नी आउ भग्नी पति को विदाय करिवार योजना प्रस्तुत कर पुओ ମା कंस। ଦେବକୀ, पिता, ଜାମାତା ବସୁଦେବ, पितृदेव ଭୂମିଷ୍ଠ ପ୍ରଣାମ କର ମୋର ଜ୍ୟେଷ୍ଠ ପୁତ୍ର ବୀରପର କର। प्रणाम चरण भ्राता। भ्राता, ଉଠ, ଉଠ ଦେବକୀ, ଉଠ ବସୁଦେବ। ପୁତ୍ର କଂସରେ, ପିତା, ବେଳୁ ବେଳ ଶୁଭ ସମୟ ହେଉଛି ଅତିକ୍ରାନ୍ତ ପୁତ୍ର। ପିତା, ଆଉ ଅପେକ୍ଷା କରିଛି ତତେ ସେଇ ସୁସଜ୍ଜିତ ପାଟ ପାଲିଙ୍କି। ପିତା, ତେଣୁ ଆଉ ବିଳମ୍ବ ନ କରି ତୋର ଭଗ୍ନୀ ଦେବକୀ ଆଉ ବସୁଦେବଙ୍କୁ ନେଇଯାଅ ପାଟ ପାଲିଙ୍କିରେ ବସୁଦେବପୁରେ। ଯଥାଦେଶ ପିତା, ତମରି ଆଦେଶରେ
ଭଗ୍ନୀ ଦେବକୀ ଏବଂ ବସୁଦେବକୁ ସୁସଜ୍ଜିତ ରଥ ଉପରେ ନେଇଯିବି ବସୁଦେବପୁରୀ। ଚାଲ ଭଗ୍ନୀ, ଯା ପୁତ୍ର। ଚାଲ ଭାଇ, ପିତାଙ୍କ ଆଦେଶରେ ନେଇଯିବି ତମରି ରାଜ୍ୟକୁ। পুত্র কংসরে ক্ষণ মাত্র অপেক্ষা কর। তোর প্রাণরু অধিক দেবকীকু মই কিপরি নিজঠারু ত্যাগ করি পারিবি রে কংস? মা, ক্ষণ মো সহিত রহিবা পাই মা, ଟିକେ অপেক্ষা কর। না না মহারানী, কথারে অছি পরা ঝিও জনম পর ঘরকু। ଆଉ ତୁମେ ଏପରି ସମୟରେ ବ୍ୟଥିତ ହେଲେ କ'ଣ ଚଲିବ ମହାରାଣୀ? ମା ଦେବକୀରେ ଆଜି ପିଞ୍ଜରି ମଧ୍ୟରୁ ସାରି ଉଡ଼ିଗଲେ ଯେପରି ପିଞ୍ଜରି ଶୂନ୍ୟ ହୋଇଯାଏ, ଆଜି ମଥୁରା ରୂପକ ପଞ୍ଜୁରୀକୁ ଶୂନ୍ୟ କରି ଯାଉଥିଲ ମା। আজি মথুরা রূপক পঞ্জুরি শূন্য করি উড়ি যাউছু তু বসুদেবপুরে। ধৈর্য ধর পিতা, ধৈর্য ধর মা। ঝিও জনম পরা পর ঘরକୁ চাল ভগ্নী, চাল বসুদেব। এই নীতিনিষ্ঠ ধর্মপরায়ণর উগ্রসেন নামে যেপরি কলঙ্ক ন লাগে সেটি প্রতি যত্ন নেউথিবু লো মা। যা মা, যা পুত্র। চাল বসুদেব, ହଁ ଭ୍ରାତା। চাল দেবকী। পিতাଙ୍କ ଆଦେଶରେ ଆଜି ସୁସଜ୍ଜିତ ରଥ ଉପରେ ନେଇଯିବି ବସୁଦେବପୁରୀ। ହଁ ଭ୍ରାତା। ଦେବକୀଙ୍କୁ ସାକ୍ଷୀ ରଖି ବିବାହ ବନ୍ଧନରେ ଆବଦ୍ଧ ହୋଇଅଛି। দেবকী জীব শ্বশুর ঘর কংস ভাই পালিকি সজ কর। দেবকী জীব শ্বশুর ঘর কংস ভাই পালিকি সজ কর। খেল সরি গল বাপ ঘর, খেল সরি গল বাপ ঘর কংস ভাই পালিকি সজ কর। দেবকী জীব শ্বশুর ঘর কংস ভাই পালিকি সজ কর। আজি বড় সব শূন্য হয়ে গেল মহামন্ত্রী। মহিলা ভাইর আস গেলে বৌড়ি রাস যাহা সঙ্গে নাচি যাহা সঙ্গে খেলি তোর হই গলে সখী সহেলি কর নাহি দেরি হেলা চুর সবাই পালে কি সজ কর। দেবকী জীব শ্বশুর ঘর এই তো বিধির বিধান মহারাজ। সজ কর। খেল সরি গল বাপ ঘর, খেল সরি গল বাপ ঘর কংস ভাই পালে কি সজ কর। দেবকী জীব শ্বশুর ঘর
কংস ভাই পালিকি সজা কর কংস ভাই পালিকি সজা কর কংস ভাই পালিকি সজা কর কে তুহি কেড়ে কেড়া রব করু শূন্য মহাকাশে সূর্যবংশধর মরণ রহস্য মোর মরণ রহস্য মোর অপকৃষ্ট কেউঠি মো মৃত্যু জলে স্থলে কিবা আকাশরে যে হইব মোর মৃত্যুর কারণ রখাইন দেবী তাকু ত্রিভুবন মধ্যে সূর্যবংশ ଯେଉଁ ଦେବକୀ ବସୁଦେବକୁ ସୁସଞ୍ଚିତ ବାଲିଙ୍ଗୀରେ ନେଇ ଯାଉଛି ସୁଦେବ ନନ୍ଦନ ବସୁଦେବପୁରେ ତାରି ଗର୍ଭର ଅଷ୍ଟମ ସଂସ୍ଥାନ ହେବ ମୋର ମୃତ୍ୟୁର କାରଣ। ହଁ ହଁ ତାରି ଗର୍ଭର